መጽሐፈ ነገሥት ሣልስ ምዕራፍ 9። ወእምዝ ሶበ ፈጸመ ሰሎሞን ሐኒጸ ቤተ እግዚአብሔር ወቤተ መንግሥቱ ወኵሎ ግብረ ዘፈቀደ ሰሎሞን ይግበር፣ አስተርአዮ እግዚአብሔር ለሰሎሞን ዳግመ በከመ አስተርአዮ በገባኦን። ወይቤሎ እግዚአብሔር፦ ሰማዕኩ ጸሎተከ ወስእለተከ ዘሰአልከ ቅድሜየ፣ ወገበርኩ ለከ በከመ ኵሉ ጸሎትከ ወቀደስክዎ ለዝንቱ ቤት ዘሐነጽከ ከመ የሀሉ ስምየ ህየ ለዓለም። ወይሄልዋ አዕይንትየ ወልብየ ህየ በኵሉ መዋዕል። ወአንተኒ ለእመ ሖርከ ቅድሜየ በከመ ሖረ ዳዊት አቡከ በጽድቅ ወበንጹሕ ልብ ወበርትዕ በኵሉ መዋዕል ከመ ትግበር ኵሎ ዘአዘዝኩከ ወትዕቀብ ሕግየ ወትእዛዝየ፣ አቀውም መንበረ መንግሥትከ ላዕለ እስራኤል ለዓለም በከመ እቤሎ ለዳዊት አቡከ ኢያጠፍእ ብእሴ እምኔከ ዘይነግሥ ለእስራኤል። ወእመሰ ተመየጥክሙ ወኀደግሙኒ ወገባእክሙ ድኅሬክሙ አንትሙኒ ወውሉድክሙኒ ወኀደግሙኒ ወኢዐቀብክሙ ሕግየ ወትእዛዝየ ዘወሀብክዎ ለሙሴ በቅድሜክሙ ወሖርክሙ ወተቀነይክሙ ለባዕዳን አማልክት ወሰገድክሙ ሎሙ፣ እደመስሶሙ ለእስራኤል እምድር ዘወሀብክዎሙ ወለዝንቱኒ ቤት ዘቀደስክዎ ለስምየ እገድፎ እምቅድመ ገጽየ። ወይከውኑ እስራኤል ለሙስና ወለነገር ውስተ ኵሉ አሕዛብ። ወዝንቱኒ ቤት ዘልዑል ኵሉ ዘየኀልፍ እንተ ኀቤሁ ይደነግፅ ወይትፋጸይ ወይብል በበይነ ምንት ገብራ እግዚአብሔር ከመዝ ለዛቲ ምድር ወለዛቲ ቤት? ወይብሉ እስመ ኀደግዎ ለእግዚአብሔር አምላኮሙ ዘአውፅኦሙ ለአበዊሆሙ እምግብፅ ወእምቤተ ቅኔት ወተለዉ አማልክተ ነኪር ወሰገዱ ወተቀንዩ ሎሙ። ወበበይነ ዝንቱ አምጽአ እግዚአብሔር ላዕሌሆሙ ለዛቲ እኪት። ወበ20 ዓመት ሐነጸ ሰሎሞን ክልኤተ አብያተ ቤተ እግዚአብሔር ወቤተ መንግሥት። ወኪራም ንጉሠ ጢሮስ አርድኦ ለሰሎሞን በዕፀወ ቄድሮን ወበዕፀወ ጳውቂና ወበወርቅ ወበኵሉ ዘፈቀደ። ወአሜሃ ወሀቦ ሰሎሞን ለኪራም 20 አህጉረ በምድረ ገሊላ። ወወፅአ ኪራም እምጢሮስ ወሖረ ውስተ ገሊላ ይርአዮን ለእማንቱ አህጉር ዘወሀቦ ሰሎሞን ወኢአደማሁ። ወይቤሎ ምንትኑ እላ አህጉር እለ ወሀብከኒ አንተ እኁየ? ወሰመዮን ወሰነ እስከ ዮም። ወፈነወ ሎቱ ኪራም ለሰሎሞን 120 መካልየ ወርቅ። ወዝንቱ ተግባሩ ለሰሎሞን ንጉሥ ዘሠርዐ በዘየሐንጽ ቤተ እግዚአብሔር ወቤተ መንግሥቱ ወሚሎ ወአረፍተ ኢየሩሳሌም ጸናፌ በዘይትፌጸም ቅጽረ ሀገረ ዳዊት ወአሶር ወሜጌዶን ወጋዜር። ወይእተ አሚረ ዐርገ ፈርዖን ንጉሠ ግብፅ ወአስተጋብኣ ለጋዜር ወአውዐያ በእሳት። ወለከነዓንኒ እለ ይነብሩ በውስተ ሜርጎብ ቀተሎሙ። ወወሀባ ፈርዖን ለወለቱ ብእሲተ ሰሎሞን ኪያሆን አህጉረ። ወነደቆን ሰሎሞን ለጋዜር ወለቤቶሮን ላዕላይ ወለኢያቴርሞት ወለበዓለት ወለታምር በገዳም ወለኵሉ አህጉረ ሰረገላቲሁ ወለኵሉ አህጉረ አፍራሲሁ። ወኵሉ ተግባሩ ለሰሎሞን ዘተገብረ በዘየሐንጽ በኢየሩሳሌም ወበኵሉ አህጉረ መንግሥቱ ከመ ኢይማእዎ ኵሉ አሕዛብ እለ ተርፉ እምኬጤዎን ወእምአሞሬዎን ወፌርዜዎን ወከናኔዎን ወኤዌዎን ወኢያቡሴዎን ወጌርጌሴዎን እለ ኢኮኑ እምደቂቀ እስራኤል ወእለ ተርፉ ምስሌሆሙ ውስተ ምድር እምደቂቆሙ እለ ስእኑ ደቂቀ እስራኤል ሠረዎቶሙ። ወረሰዮሙ ሰሎሞን መጸብሔ እስከ ዮም። ወእምደቂቀ እስራኤልሰ አልቦ ዘሤመ ሰሎሞን ለግብር እስመ እሙንቱ ዕደው መስተቃትላን ወደቁሂ ወመላእክተ ሰረገላቲሁኒ ወመስተጽዕናነ አፍራሲሁኒ። ወእሉ እሙንቱ መላእክት እለ ይቀውሙ ላዕለ ግብረ ሰሎሞን 550 ስሉጣን። ላዕለ ሕዝብ እለ ይገብሩ ግብሮ። ወይእተ አሚረ አእተዋ ሰሎሞን ለወለተ ፈርዖን እምሀገረ ዳዊት ውስተ ቤት ዘሐነጸ ላቲ። ወይእተ አሚረ ነደቃ ለአቅራን። ወያዐርግ ሰሎሞን መሥዋዕተ ሥልሰ ለለ ዓመት ወዘሰላም ውስተ ምሥዋዕ ዘሐነጸ ለእግዚአብሔር ከመ ይሡዕ ለእግዚአብሔር። ወገብረ ሰሎሞን ንጉሥ ሐመረ በጋስዮንጋቢር እንተ መአኀዘ ኤላት ወላዕለ ሐይቀ ባሕረ ኤርትራ በምድረ ኤዶም። ወፈነወ ኪራም በውስተ ሐመሩ አግብርተ ዚአሁ ዕደወ ኖትያተ እለ የአምሩ ሐድፎ ባሕር ምስለ አግብርተ ሰሎሞን ወበጽሑ እስከ ኦፊር ወነሥኡ እምህየ 420 መካልየ ወርቅ ወአብኡ ኀበ ሰሎሞን።